အဆင်ပြေပါတယ်ဘာမှမဖြစ်ပါဘူးပြဿနာမရှိပါဘူးအဆင်ပြေရဲ့လား大丈夫です大丈夫です大丈夫ですဟာတောင်းပန်ပါတယ်ကိစ္စမရှိပါဘူးあ、すみません。大丈夫です。ဟာတောင်းပန်ပါတယ်あ、すみません。あ、すみません。あ、すみません。ကိစ္စမရှိပါဘူး大丈夫です。大丈夫です。大丈夫です。ဒီရေကတောက်လို့ရတာတောက်လို့ရပါတယ်この水飲めるんですか？大丈夫ですよ。ဒီရေကတောက်လို့ရတာこの水飲めるんですか？この水飲めるんですか？この水飲めるんですか？တောက်လို့ရပါတယ်大丈夫ですよ。大丈夫ですよ。大丈夫ですよ。7နာရီကျော်နေပြီယထာရှိသေးလားနောက်ဆုံးယထာက12နာရီမှဆိုတော့ OK တယ်もう11時過ぎだけど、電車あるの？ 12時が終電だから大丈夫。7နာရီကျော်နေပြီယထာရှိသေးလားもう11時過ぎだけど、電車あるの？もう11時過ぎだけど、電車あるの？もう11時過ぎだけど、電車あるの？နောက်ဆုံးယထာက12နာရီမှဆိုတော့ OK တယ်12時が終電だから大丈夫。12時が終電だから大丈夫。12時が終電だから大丈夫。ဟိုဆိုင်မှာဒီကတ်သုံးလို့ရပါမလားထင်တာကတော့ရမယ်ထင်တယ်あの店でこのカードを使えるかな？多分大丈夫だと思う。ဟိုဆိုင်မှာဒီကတ်သုံးလို့ရပါမလားあの店でこのカードを使えるかな？あの店でこのカードを使えるかな？あの店でこのカードを使えるかな？ထင်တာကတော့ရမယ်ထင်တယ်多分大丈夫だと思う。多分大丈夫だと思う。多分大丈夫だと思う。အေးမိတာပျောက်သွားပြီလားဟုတ်ကဲ့အခုတော့ OK ပြီ風邪は治ったんですか？ええ、もう大丈夫です。အေးမိတာပျောက်သွားပြီလား風邪は治ったんですか？風邪は治ったんですか？風邪は治ったんですか？ဟုတ်ကဲ့အခုတော့ OK ပြီええ、もう大丈夫です。ええ、もう大丈夫です。ええ、もう大丈夫です。မိုးမရွာဘူးနော်ထီးမလို့ဘူးထင်တယ်နော်အခုတော့ကိစ္စမရှိပေမဲ့နောက်မှရွာလာနိုင်တယ်雨降ってないね。傘はいらないか。今は大丈夫だけど、後で降るかもよ。မိုးမရွာဘူးနော်ထီးမလို့ဘူးထင်တယ်နော်雨降ってないね。傘はいらないか。雨降ってないね。傘はいらないか。雨降ってないね。傘はいらないか。အခုတော့ကိစ္စမရှိပေမဲ့နောက်မှရွာလာနိုင်တယ်今は大丈夫だけど、後で降るかもよ。今は大丈夫だけど、後で降るかもよ。今は大丈夫だけど、後で降るかもよ。ခမန်းကြေလောက်ဆိုရပါပြီအကြမ်းပြင်းလောက်ပဲပြောပေးပါအသေးစိတ်မလိုပါဘူး大体でいいです大体でいいです大体でいいですဘယ်ချိန်လောက်ပြန်နိုင်မလဲခမန်းကြေလောက်ဆိုရပါတယ်8နာရီလောက်ပေါ့何時頃帰れそう？大体でいいよ。うーん、
8時頃かな。 ဘယ်ချိန်လောက်ပြန်နိုင်မလဲခန့်မှန်းကြည့်လောက်ဆိုရပါတယ် 何時頃帰れそうだいたいでいいよ。何時頃帰れそうだいたいでいいよ。何時頃帰れそうだいたいでいいよ。 အင်း8နာရီလောက်ပေါ့ 8時頃かな。8時頃かな。8時頃かな。 လက်ကမ်းစာရွက်ဘယ်နှစ်ရွက်လောက်ပြင်ဆင်ထားရမလဲခန့်မှန်းကြည့်လောက်ဆိုရပါလေ300လောက်400လောက်ပေါ့ チラシは何枚用意したらいいですか？だいたいでいいよ。300とか400とか。 လက်ကမ်းစာရွက်ဘယ်နှစ်ရွက်လောက်ပြင်ဆင်ထားရမလဲ チラシは何枚用意したらいいですか？チラシは何枚用意したらいいですか？チラシは何枚用意したらいいですか？ ခန့်မှန်းကြည့်လောက်ဆိုရပါလေ300လောက်400လောက်ပေါ့ だいたいでいいよ。300とか400とか。だいたいでいいよ。300とか400とか。だいたいでいいよ。300とか400とか。 ပြတင်းပေါက်ပါတုတ်ပေးရမလားဟုတ်ပါတယ်ဒါပေမဲ့တဘောလောက်ဆိုရပါတယ် 窓も拭きますか？そうですね。でも、大体でいいですよ。 ပြတင်းပေါက်ပါတုတ်ပေးရမလား 窓も拭きますか？窓も拭きますか？窓も拭きますか？ ဟုတ်ပါတယ်ဒါပေမဲ့တဘောလောက်ဆိုရပါတယ် そうですね。でも、大体でいいですよ。そうですね。でも、大体でいいですよ。そうですね。でも、大体でいいですよ。 ဘယ်လိုအကြောင်းအရာမျိုးလဲဆိုတာကိုပြောပြပေးလို့ရနိုင်မလားခန့်မှန်းကြည့်လောက်ဆိုရပါတယ်ဟုတ်ကဲ့ရပါတယ် どういう内容か教えてもらえますか？大体でいいです。わかりました。 ဘယ်လိုအကြောင်းအရာမျိုးလဲဆိုတာကိုပြောပြပေးလို့ရနိုင်မလားခန့်မှန်းကြည့်လောက်ဆိုရပါတယ် どういう内容か教えてもらえますか？大体でいいです。どういう内容か教えてもらえますか？大体でいいです。どういう内容か教えてもらえますか？大体でいいです。 ဟုတ်ကဲ့ရပါတယ် わかりました。わかりました。わかりました。 ဈေးနှုန်းကိုပြောပြပေးလို့ရမလားခန့်မှန်းကြည့်လောက်ဆိုရပါတယ်အင်းရန်2000လောက်ပေါ့ 金額を教えてもらえますか？大体でいいので。そうですね。2万円ぐらいですね。 ဈေးနှုန်းကိုပြောပြပေးလို့ရမလားခန့်မှန်းကြည့်လောက်ဆိုရပါတယ် 金額を教えてもらえますか？大体でいいので。金額を教えてもらえますか？大体でいいので。金額を教えてもらえますか？大体でいいので。 အင်းရန်2000လောက်ပေါ့ そうですね。2万円ぐらいですね。そうですね。2万円ぐらいですね。そうですね。2万円ぐらいですね。 တိတိကျကျတိုင်းတာတာပိုကောင်းမလားခန့်မှန်းကြည့်လောက်ဆိုရင်အဆင်မပြေဘူးလား 正確に測った方がいい？大体でいいんじゃない？ တိတိကျကျတိုင်းတာတာပိုကောင်းမလား 正確に測った方がいい？正確に測った方がいい？正確に測った方がいい？ ခန့်မှန်းကြည့်လောက်ဆိုရင်အဆင်မပြေဘူးလား 大体でいいんじゃない？大体でいいんじゃない？大体でいいんじゃない？ありがとうございました。